ཡ་ལེ་ཏེ་ནེ་ར་ལ་ཀུང་ཕི་མ་ལེབ་ཀྱི་ཆ་རུག་ལེབ་ཀྱི་ཆ་རུག་ཟེར་ན་ནི་ད་ཁོང་ཞུ་ཅེས་ལ་ད་རུང་ཆུ་ཚོད་5་པ་ཞིག་ཡ་མེ་ནེ་ལེབ་མི་ཁྱུ་ཇུ་རུག་ཡ་ལེ། ཏེ་ནེ་ར་ལ་ཀུང་ལ་སྟོད་མཐོན་པོ་རི་སྟོད་མཐོན་པོའི་ཀ་ན་ཅི་ཞིག་གི་ང་མཐོང་ཉམས་མྱོང་སོང་ཟེར་ན། ར་ལ་ཀུང་ལ་མ་མཐོན་པོ་འདུག་མ་མཐོན་པོ་འདུག། ད་མི་ཊར་1000་ཙམ་ཡོད་ཟེར་ཁན་པོ་ང་ཞག་ཞིག་ཡང་དུ་བ་ར་ཞག་ཞིག་མཁས་པ་ཞིག་ནི་ཉམ་པོ་ཏེ་ནེ་དག་ས་མོ་བེལ་ཨེ་བེ་ཀ་ཀྱག་དེ་ཡུག་ཞིག་ཀྱག་ན་བྲིས་སེ་ཏེ་མཐོན་པོའི་སྐོར་ལ་ཏེ་ནེ་ཉན་ཐོང་པོ་ཉེ་ཞ་གཟིགས་བུ་ལ་ཕུལ་ལེན། ཏེ་ཚུགས་པ་ང་དགོངས་པ་སལ་ལ་མཛད། ཏེ་ནེ་འི་ཉན་ཐོང་པོ་ཅི་ཡ་དགོས་ཤེས་ཨིན་ནོག་ཟེར་ན་དག་ས་ར་ལ་ཀུང་རི་སྟོད་མཐོན་པོ་ལ་སྟོད་མཐོན་པོ་གའོ་ཤར་ཕྱོགས་སི་ལ་ཟེར་ནོག། ཤར་ཕྱོགས་ཤར་ཕྱོགས་ཟེར་ཚེ་ཀ་ན་འབར་མའི་ལ་མཐོང་འདུག་ཡ་ལེ། འབར་མའི་ཐ་མཐོང་འདུག་གོ། ཏེ་ནེ་འོ་ཏེ་ནེ་སྐྱེ་སེ་ལ་མཐོང་འདུག་གོ། ཕོ་ཏོག་སེ་ཕོ་ཏོག་ས་ཆ་སེ་ལ་མཐོང་འདུག། ཏེ་ན་ཙོགས་ལ་ཏེ་ན་ཨ་ངོ་ཕྱོགས་ལ་སྒྲིབ་གླིང་ངོ་ད་ཆ་ག་ཟེར་ཆ་ག་ཆ་གའི་ཕུ་ན་ཨ་ཟུག་ཆ་ནོག། ཀན་ཇི་ཀོང་དོ་ཕྱོགས་ལ་ཆ་ནོག། ཏེ་དོ་ཚོགས་པའི་དེ་ལ་ས་ག་ཡི་ལ་གོ་ན་མཇལ་འདུག། ཏེ་ནེ་ང་ཕ་ཡུལ་ལི་ས་ཆ་ཁ་ཅིག་ཏེ་ནེ་ད་ར་བོ་རོ་སུམ་སྡེ་གངས་རི་ཏུན་ཏེ་ནེ་དེ་ག་མཐོང་པ་ས་ན་ཕ་ཡུལ་ལི་ས་ཆ་མཐོང་པ་སྣང་བ་ཤར་སོང་ཡ་ཕ་ཡུལ་པོ་ལེ། ཏེ་ཨིན་ནའང་ད་དག་ས་བི་ཌིའོ་ཅོ་ཆ་མག་སད་པོ་དུ་དག་ས་སྐ་ལ་བར་དོ་ཅི་འདུག་ཟེར་ན་འདི་ལམ་མེད་ཚེ་ཡུལ་ཅན་ང་བི་ཌིའོ་ཅི་ཡ་ཅོས་པའི་ཡོངས་པིན་ཟེར་ན་ཀ་ཏོ་ཁོང་ཕན་ཅིག་ཐོགས་ན་ཁོང་དེ་ངའི་རུ་ཀེས་པོ་ངའི་བི་ཌིའོ་དེ་ཉན་ཐོང་པོ་དཔོན་པོའི་སྙན་ལམ་ཚུགས་པ་འཕྲོད་ན་བསམ་སེ་ཐད་པའི་ཉམ་པོ་ཡོངས་ཟིན་དགའ་བའི་ཉམ་པོ་བསམ་དོན་ཅིག་འགྲུབ་པིན་བསམ་སེ་ཡོངས་ཟིན་ཡ་ལེ། ཆོས་མ་ཅོ་ནང་ཏེ་ནེ་ཏེ་ཙོགས་རེ་བི་ཌིའོ་རིག་ཉན་ཐོང་རིག་གཟིགས་བུ་སྙན་ལམ་མ་ཕུལ་ན་དཔོན་པོའི་སྙན་ལམ་ཚུགས་པ་འཕྲོད་ན་བསམ་སེ་ཏེ་ནེ་ང་ཡོངས་སེ་ཅོས་ཟིན། བི་ཌིའོ་ཡང་ཅིག་ཅིག་ཁེ་ལབ་ཅིག་ཅང་མེན། ང་ཚོ་ཡང་སུ་ཡང་ཁེ་ལབ་བི་ཀ་ཅང་ཉེ་ཞ་ཏེ་གང་ས་རན་མེད། ཏེ་ནེ་ཡང་ནོར་འཁྲུལ་ལོ་ནེ་ང་དགོངས་པ་སལ་ལ་མཛད་ཡ་ལེ། ཏེ་ནེ་ཡུལ་རྒྱ་ལམ་མེད་ཚེ་ཡུལ་ལ་རོགས་ཤིག་མཛད་ན་བཀའ་དྲིན་ཆེ་ཐུགས་རྗེ་ཆེ་ཞུས། ཏེ་ཡུལ་རི་ར་ལགས་སེ་དཔོན་པོའི་སྙན་ལམ་ཚུགས་པ་དུ་འཕྲོད་དེ་འགྲོ། ཏེ་ཁོང་ང་ལམ་པོ་ག་རི་ལམ་པོ་མགྱོགས་པ་སང་མགྱོགས་པ་དག་ས་ཞིང་ཅན་ནི་ཀ་ཟམ་པ་རྒོ་འཛོམས་འདུག། ཏེ་ནེ་ཏེ་བོ་ལ་ཐུགས་སྣང་སལ་ན་བཀའ་དྲིན་ཆེ་ཐུགས་རྗེ་ཆེ་ཞུ་ཇུ་ལེ། ཐུགས་རྗེ་ཆེ། ཇུ་ལེ། ཏེ་ནེ་དག་ས་ང་ར་ལ་ཀུང་ཕི་མ་ལེབ་པ་ལ་ཉེ་མོ་འདུག། ཡ་ལེ་གཟིགས་ས་ཚ་དག་ས་ནམ་ཟླ་སྟོན་ནི་སྟོན་ཟླ་གསུམ་ཨིན་ནོག། ཏེ་ནེ་སྤང་སག་སེར་པོ་སོང་འདུག། ཏེ་ནེ་ངའི་ཉན་ཐོང་པོ་ཉེ་ཞ་གཟིགས་བུ་ལ་ཕུལ་ལེ། སན་ཏེ་འགྲོ་ཉན་ཏེ་འགྲོ་ཚོར་ཏེ་འགྲོ་ར་ལ་ཀུང་ཏེ་ནེ་ལེབ་ཁན་མང་པོ་འགྲོ་དཔོན་པོ་མང་པོ་མང་པོ་མཁས་པ་ངས་པ་མང་པོ་ལེབ་སེ་འགྲོ། ཀོ་སེ་ལ་ལེབ་སེ་འགྲོ། ཡ་ཨེམ་པི་ས་ལེབ་སེ་འགྲོ། ཡ་ལེ་ཏེ་ནེ་ཀར་ཡི་ལི་སི་སི་ལེབ་སེ་འགྲོ། ཏེ་ནེ་སན་ཏེ་འགྲོ་ཁོང་སྐ་ལ་བར་དོ་ཀུན་ཡ་ལེ། ཏེ་དག་ས་ང་ར་ལ་ཀུང་ཕི་མ་ལེབ་པ་ལ་ཉེ་མོ་འདུག་ཡ་ལེ། དག་ས་ཏེ་ག་ལེབ་ཆ་ལ་ང་ཉེ་མོ་ཙོགས་ཆ་རུག། དག་ས་ཆུ་ཚོད་5་པའི་ཀ་ར་ལ་ཀུང་ཕི་མ་ལེབ་ཨིན་མོལ་འདུག་ཡ་ལེ། ཏེ་ནེ་ས་ཆ་བདེ་མོ་ཡི་སྤང་ཁོར་ཡུག་བདེ་མོ། སྲུང་སྐྱོབ་དག་ས་ཚུགས་པ་བདེ་མོ་འདུག། ལག་མོ་འདུག། ཅང་ཀ་ཅ་ལ་ཁྱིམ་ས་བུ་ཆད་ཏ་ཆད་ར་བ་དེ་ཤུ་ཀོག་བོ་དོལ་དེ་ཡུག་ཤིག་ང་དག་ས་ཚུགས་པ་མ་མཐོང་འདུག། ཁོར་ཡུག་གཙང་མ་དག་ས་ཚུགས་པ་ལུས་འདུག། ཏེ་ཡོང་ཅེས་ཤེས་ནི་དུས་སི་ནང་ལུས་སེ་སེམས་པའི་རེ་བ་ཨིན་ཡ་ལེ། ཁོར་ཡུག་སྐོར་ལ་ཏེ་ནེ་ཉེ་ཞ་ཉན་ཐོང་ཉེ་ཞ་གཟིགས་བུ་ལ་ཕུལ་ལེ་འགྲོ། སན་ནེ་འགྲོ་ཚོར་ཏེ་འགྲོ། ཏེ་ནེ་ཁོར་ཡུག་བཙོག་པོ་ཆ་ན་ར་བ་དེ་ཤུ་ཙོགས་མེ་ཏུག་ན་ཏེ་ནེ་ཁོར་ཡུག་བཙོག་པོ་ཆ་ནོག་ཞུ་ནོག། ཏེ་ནེ་ཏེ་ཚང་མ་ཉེ་ཞ་མཁྱེན་ས་ལེ་ནོག་ཡ་ལེ། ཏེ་ནེ་འི་རྒྱབ་པའི་གྲོང་གྲོང་པོ་རྐྱང་རྐྱང་པོ་ཅི་ཟེར་ན་དག་ས་བེར་ཀེ་ཡ་རེ་ཁྱོངས་པིན་ང་། ཏེ་ནེ་འི་ཟུག་ན་ཅི་ཟེར་ཅིན་ད་རེ་ཕེ་ན། ཕེ་ཡུལ་ན་འི་བེར་ཀ་ཡ་རེ་ཁྱོངས་པིན། ཅི་བ་ཟེར་ན་ཡང་བེར་ཀེ་ཏེ་ནེ་མི་ནི་འི་ལ་ཁ་བ་ཡོང་ན་འི་ཟུག་ཤིག་བསམ་སེ་བེར་ཀེ། ཕྱི་རྒྱལ་ལ་བེར་ཀེ་ཨིན་ནོག་ཡ་ལེ་དུ། གར་སོང་ང་དེ་བེར་ཀ་བ་སྟོར་ཆ་ད། ཏེ་ནེ་ཟུག་ཟུག་ཤིག་ན་ཟུག་ཤིག་ཡ་ལེ། ཏེ་ནེ་འི་བེར་ཀ་ཡང་མོ་ནོག་ཡ་ཁུར་ཆ་ལ་མ་ན། དག་ས་བ་ཟར་ན་ཅི་ནོག་ད། བ་རང་སོ་དེ་རང་སོ་ཐོབ་འདུག་ཟེར་འདུག། ཐོབ་ཡ་མེད་ང་ཅང་པ་ཏེ་མེད་དུ་ཡང་མོ་རག། ཏེ་ནེ་དུ་ ཇོ་ལ་ཡང་ཁུར་དང་པང་ཉན་ཆ་འདུག་ཉེ་ཞ། དེ་དག་ས་ཅི་ལོ་ད་ཡུ་ཊུབ་ཅོ་ཁན་ཅི་ཐོང་ཉེ་ཞ་སྐྱོད་ན་དེ་ནི་དེ་ག་ན་ཡུག་ཞིག་བེར་ཁ་ཡང་མང་འདུག་འདུག་ཁུར་ཆེ་ལ་མ་ན་མ་ཊི་པར་ཕོར་འདུག་ཆུང་འདུག་ཡ་རེ། ཆུང་ན་ཅོ་ཡིན་འདུག་ཆེན་མོ་ཅོ་ཡིན་འདུག་དེ་བེར་ཁ་ཀྱེ་མ་པོ་བ་རང་སུ་དེ་ནང་སོ་ཐོབ་འདུག་ཟེར་ཁན་ཅིག་ཚོར་ཡ་ལེ་ཞུ་ལེ། དེ་ནི་ད་ཟངས་དཀར་མི་མང་སྐུ་ན་གཞོན་ནུ་ཁྱོག་ཐོང་སྐུ་ན་དེ་ནི་ཅི་ཞིག་ཆོག་གླུ་མཁན་མཁས་པ་རྩོམ་པ་པོ་མཁས་པ་དེ་ནི་རྩེད་གླུ་བ་མཁས་པ་སྐུ་ན་ང་བཀྲ་ཤིས་རིག་འཛིན་ཡུ་ཊུབ་པར་ཆོག་ན་དེ་ནི་ཉེ་ཞའི་གླུ་ནང་རྩེད་ནང་དེ་ནི་ཅི་ནང་ལ་ལྕགས་ནང་ཡ་དེ་ནི་དེ་ཟུག་གོ་བདེ་མོ་བདེ་མོ་ཉན་ཐོང་བདེ་མོ་བདེ་མོ་བདེ་མོ་མི་རུང་མི་ཞུ། མ་བདེ་མོ་ཚོར། དེ་ནས་འདི་ཙོགས་མཛད་ཅེས་ལ་སྙིང་ཐག་པ་ཐུགས་རྗེ་ཆེ། ཉེ་ཞ་ཚང་མ་ང་བཀྲ་ཤིས་རིག་འཛིན་ཡུ་ཊུབ་པར་ཆོག་ན་ཉེ་ཞ་ཚང་མ་རུ་སྐད་ཞིག་ཡིན་ཡ་ལེ། དེ་ནས་འི་ཙོགས་ར་ལ་ཀུང་ཡུལ་ས་ཆ་ཐག་རིང་སི་ཡུལ་ཀུན་ན་སྐྱོད་དེ་རིག་མཛད་ན་དེ་ནས་འདི་ཡུལ་པའི་ལམ་ཐག་རིང་འདུག་ཟེར་ཉེ་ཞ་ཡུ་ཊུབ་ཆེ་ནལ་པི་ཀ་ན་ཉེ་ཞ་བརྙན་ཐུང་པི་ཀ་ན་དེ་ནས་དེ་མི་མང་སྐུ་ནི་དཀའ་ལས་བ་དོ་ཙ་པིག་ཞིག་སེལ་ལེ་ན་བསམ་མག་ཡ་ལེ། སེལ་ཅེས་ཡིན་ནོག་དེ་ནས་དུ་ཡུ་ཊུབ་པི་ཀ་འཛམ་བུ་གླིང་མཐོང་པ་སང་ན་བ་དེའང་ཕྱི་རྒྱལ་པའང་ཆ་ཆ་ཨིན་ཌི་ཡ་ཊུ་རི་སི་ཊའང་འགྲུལ་ཆ་ཡིན་ནོག་ཡ་ལམ་ཕོན་ཀ་ནེག་ཊི་མེད་ན་དུག་ནང་ཁོང་བསམ་དོན་ཅིག་འགྲུབ་ཆ་ནོག་ཉེ་ཞ་རྩེད་གླུ་བཏང་མཁན་ཚག་དེ་ནས་ཅི་དང་ད་ཡུ་ཊུབ་ཆེ་ནལ་ཅོ་མཛད་མཁན་ཚང་མ་དེ་ནས་ང་བཀྲ་ཤིས་རིག་འཛིན་ཡུ་ཊུབ་པར་ཆོག་ན་ཉེ་ཞ་དེ་ན་ཟངས་དཀར་པ་ཟངས་དཀར་ཆོས་ཡུལ་ཡང་ཡུལ་མཁན་མི་དོན་སློབ་ཕྲུག་ག་ཟུག་ཞིག་ཡིན་ན་ཉེ་ཞ་དེ་ནས་གླུ་བ་རྩོམ་མ་མཁས་པ་གླུ་བ་མཁས་པ་རྩེད་ལ་མཁས་པ་ཚང་མ་ན་གཞོན་ཚང་མ་ཇུ་ལེ་ན་བཀྲ་ཤིས་བདེ་ལེགས་ཞུས་དག་ས། དེ་ནས་ཉེ་ཞ་ཐུགས་ཁྲོ་ས་མ་མཛད། ང་ན་བསམ་འཆར་ཅིག་ཞུས་ཟིན་ཡ་ལེ། དེ་ནས་དུ་ཐུགས་ཕན་ཅིག་སོབ་ཤ་ནོག་བསམ་མག་ཡ་ལེ། དེ་ནས་ལམ་མེད་ཚེ་ཡུལ་ལ་ལམ་ཅིག་སླེབས་ཆ་ནོག་དེ་ཀ་ན་ཉེ་ཞའི་ཙ་པིག་ཙ་པིག་ཉེ་ཞ་དེ་ཀ་ན་བརྙན་ཐུང་པི་ཀ་ན་ཉེ་ཞའི་གཟིགས་བུ་ལ་མཐོང་ཆ་ནོག་དེ་ཡུལ་པའི་འགྲུལ་དགོས་འདུག་ཆུ་ག་ལེ་འགྲུལ་དགོས་འདུག་བུང་བའི་ག་ཡ་ས་མན་ག་ལེ་འགྲུལ་དགོས་འདུག་རྟ་ན་མཉམ་པོ་འགྲུལ་དགོས་འདུག་བུང་བ་ན་མཉམ་པོ་འགྲུལ་དགོས་འདུག་དེ་ནས་དོ་ཚང་མ་ཁོང་ཕན་ཐོགས་ཤིག་བྱས་ན་བསམ་པའི་རེ་བ་ན་མཉམ་པོ་ཉེ་ཞ་གཞོན་ནུ་ཁྱོག་ཐོང་ཚང་མ་ཟངས་དཀར་ཆོས་ཡུལ་མི་མང་ལ་ངའི་རུ་སྐད་ཡིན་ཏེ་མི་མང་ལ་མེ་ནོག་གཞོན་ནུ་ཀུན་ན་རྩེད་ལ་མཁས་པ་གླུ་བ་མཁས་པ་ཚང་མ་ངའི་རུ་སྐད་ཞིག་ཡིན་དོ། དེ་བརྙན་ཐུང་པོ་ཉེ་ཞ་སན་ཏེ་དེ་ག་ལག་ལེན་ཅིག་མཛད་ན་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཡ་ལེ། དེ་ནི་ཅི་བ་ཟེར་ན་དེ་ནི་ར་ལ་ཀུང་ཙོགས་ཡུལ་ཐག་རིང་ཟེར་ཡུལ་ལ་དེ་ནི་ལ་མཐོན་པོ་ཤར་ཕྱོགས་སི་ལ་ཟེར་ས་མ་མཐོན་པོ་རག་ཉེ་ཞ་སྐྱོད་ན་ནི་མགོ་ཚག་དང་ཆ་རག་ཏི་བི་ནམ་སི་སྐྱོད་དེ་གེ་དེ་ནི་བི་ཌིའོ་བརྙན་ཐུང་རེ་ཉེ་ཞ་རྩེད་གླུའི་ཀལ་ཅར་པྲོ་གྲམ་དེ་ནི་སྔན་མེ་ཤ་རིག་ས་ལེ་ག་ཟུག་འགྲུལ་ལེ་ག་ཟུག་ཡོང་ག་ཟུག་ཅ་སྐོར་ལེ་འདི་ཟུག་ཤིག་ཡང་དེ་ནི་ཉེ་ཞ་སྔན་མེ་ཨ་པི་མེ་མེ་ག་ཟུག་ཤིག་འགྲུལ་ལེ་དེ་སྐོར་ལའང་ཙ་པིག་ཞིག་བརྙན་ཐུང་ཞིག་གཟིགས་བུ་ལ་ཕུལ་ན་བཀའ་དྲིན་ཆེ་ཐུགས་རྗེ་ཆེ་ཞུ། གཞན་ང་ཅང་མཁས་པ་མེན། ཁ་ཤས་གཏམ་བཤད་མེན་ལེ། ང་རང་དེ་ནས་ཅི་ཟེར་ནོག་ད། ཨ་ཏ་པ་ཏ་མེད་མཁན་ཅིག་ཟེར་ན་ནི་དོ་མ་འགྲིག་གིན་ཤ་འདྲི་ཡ་ལེ། དེ་ནས་ང་ཡུ་ཊུབ་ཆེ་ནལ་པོ་ཅི་ཡ་ཅོས་ཟེར་མཁན་པོ་ཡང་མཁྱེན་ས་ཅིག་ཅོས། ང་ལ་དྭགས་སི་ཀོ་ལ་ཡོད་པའི་དུས་ལ་ལོ་24འདུག་པའི་དུས་ལ་དེ་ནི་ཡུལ་ཧེམ་བབ་ལའང་སླེབས། ཝ་རི་ཕ་སྟན་ཕྱོགས་ལའང་སླེབས། ཀྲང་ཡ་ཌི་ཡར་ཕྱོགས་ལའང་སླེབས། ཡ་དེ་ནི་ཤུན་ཆན་ཏེ་ཕྱོགས་ལ་ད་ང་མ་སླེབས་ཏེ་ལམ་ཕེ་ཅིག་ན་ལོག་སེ་ཡོང་དགོས་བྱུང་། ཁ་བཏང་སེ་མ་ཐར་པ་ལ་ཡ་ལེ། དེ་ན་ཙོགས་ལ་ཤམ་མ་སླེབས། དེ་ན་ཙོགས་ལ་བྱང་ཐང་སླེབས། ནུབ་ར་སླེབས། དེ་ནས་ཏུར་ཏུག་ཕྱོགས་ལའང་སླེབས། དེ་ནས་འདི་ཡུལ་ཀུན་ན་ང་སུ་ཀུལ་ལི་གྲ་སྒྲིག་ཕུན་སུམ་ཚོགས་པ། ཡ་ལེ་དེ་ནས་དགེ་རྒན་ནི་གྲ་སྒྲིག་ཕུན་སུམ་ཚོགས་པ་མཐོང་། དེ་ང་སེམས་པ་སྐྱོ་མོ་སོང་པ་སང་ན་ང་ཞེ་འགྲུབ་ཡིན་ལ་དེ་ནས་དགེ་རྒན་ནི་ཀ་མི་ཡོད། སུ་ཀུལ་ལ་མ་འགྲིག་པ་ཡོད། མ་འགྲུབ་པ་ཡོད་པ་སང་ན། དེ་ནས་བརྒྱ་ཕྲག་ཕ་ལག་21ཡིན་ལོ། ཊེག་ནོ་ལོ་ཇི་དུས་སླེབས་སེ་ལོ་ག་ཊེག་ནོ་ལོ་ཇི་དུས་སུ་ལོ་ད་ག་ཟེར་ང་ཟེར་ཉེ་ཞ་དྲིས་པ་གཞོན་ནུ་ཀུན་ན་ཡ་ལེ་ང་ཞེ་འགྲུབ་ཡིན་ཀུན་ན་ཊེག་ནོ་ལོ་ཇི་སླེབས་སེ་ནོག་ཧེ་ལོ། ང་ཊེག་ནོ་ལོ་ཇི་ཡོད་ད་ཕོན་པོ་དག་ས་ཁྲིག་ཅེ་ཕ་འགྲུལ་ལེ་མེད། དེ་ནི་ང་ཅག་ཡོན་ཏན་ནི་དགེ་རྒན་མོ་ཚང་འགྲིག་ཡོད་མེད། དེ་ནི་དེ་ག་ན་ང་ཁོང་དག་ཅིག་ཡོངས། ཁོང་དག་ཅི་ཡང་ཡོངས་ང་ཅི། དཔོན་པོ་ཀུན་ན་དཔོན་པོ་ང་ཅི་སེང་གེ་ལ་ལོ་དཔོན་པོ་ཕོ་ནོ་ཧའི་ད་ནི་དུ་ཟེར་མ་ཟེར་རེ། དཔོན་པོའི་ཐུགས་ཁྲོ་སེན་ལོ། དཔོན་པོའི་ཐུགས་ཁྲོ་ཆ་ཞིག་སྤེ་རིག་མེད། ང་རང་བསམ་ཚུལ་ཅིག་བཤད་དིན། དེ་ནི་ལམ་འགྲུབ་ཚེ་ཡུལ་ཀུན་ན་དར་སྐོལ་བཏང་སེ་དར་སྐོལ། ཐེངས་མ་གཉིས་པ་མེན་ནོག་གསུམ་པ་མེན་ནོག་བཞི་པ་མེན་ནོག་ལྔ་པ་མེན་ནོག་ད་ཙམ་བཏང་སེ་ཀྱང་དེ་མཐོན་པོ་དར་སྐོལ་མཐོན་པོ་ཡ་ལེ། དེ་ནས་ཐར་བུ་བཅུ་བཞིའི་ལམ་ཅིག་ ཡོད་འགྲོ་སེང་གེ་ལ་ལོག་ཡ་ལེ། དེ་འདུག་གུན་ལ་མགྱོགས་པ་མ་འགྲུབ་པ་སང་ན་དེ་ནས་ང་སེམས་མ་ཁོང་ཁྲོ་ཡོང་ཅང་དག་ས་སེང་གེ་ལ་ལོག་གུན་ན་ཧེད་མ་ཧྲར་གུན་ནང་དག་ས་ཊེམ་པོ་རི་རི་ཡ་ཟུག་ཞིག་ག་མཐོང་འདུག། ང་མཐོང་ཆེ་ལ་ཚོར་ཆེ་ལ། དེ་ནས་ནང་སྐྱོ་མོ་སོང་པ་སང་ང་བི་ཌིའོ་ཅོ་ཅེས་སི་མག་སད་པོ་དེ་ན་ཡིན་ཡ་ལེ། ང་ཡུལ་ལི་ཕི་ཡ་མི་ནི་ཅང་ང་ཅང་པེ་ནེ་ཡོང་ཅང་ན་ང་ཏང་ཁ་ཡོང་ཅང་ན་ང་ཡུ་ཊུབ་ཅོ་སེ་ཡ་ཀ་རོ་དེ་པེ་ནེ་ཡོང་ཅང་སི་སྤེ་ར་མེན། པེ་ནེ་ཁོ་ཞག་ཤི་ཡོད་ཀྱག་མེད་ཀྱག་ཡ་ལེ། དེ་ནས་མདང་ང་དེ་རིང་ཀུན་ང་འགྲུལ་ལེན། ཁ་ཅིག་ཞིམ་པོ་འགྲོ་མངར་མོ་འགྲོ་སྐྱུར་མོ་འགྲོ་ཁོ་པ་པ་ཐུག་པ་བཟོ་སེང་འགྲུལ་ན་འགྲིག་སེ་ནོག་ཡ་ལེ། དེ་ཕི་ཡ་དེ་ནས་ངེད་ཅག་ཐུགས་ཁྲོ་ས་མ་མཛད། ཡུ་ཊུབ་པོ་ཅི་ཡ་ཅོ་སེང་ཟེར་ན་ང་ཅི་ཡུལ་ལ་དཀའ་ལས་བར་དོ་ཡོད་པ་སང་ན་དེ་ན་ཙོགས་ཤིག་ར་ལ་ཀུང་ཕྱོགས་ལའང་ཡོད་འགྲོ་བསམ་སེ་ལྟ། ང་ཙ་པིག་ཞིག་མཇལ་ལ་ཡོང་སྤིན་ཡ་ལེ། དེ་ཡུལ་ལི་ཅི་ན་ཤན་པའི་ཡུལ་པོ་ང་ཙ་པིག་ཞིག་བསྟན་བསམ། ང་ཟུག་ཞིག་འདུག་ཅི་འདུག་བསྟན་བསམ་སེ་རེ་བ་ན་མི་ཡོང་སྤིན། ཐུགས་རྗེ་ཆེ། དེ་ནས་གཟིགས་ས་མཛད་ཡ་ལེ། དེ་ནས་ནོར་འཁྲུལ་ན་ང་དགོངས་པ་སལ་ལེ། ཐོས་སེ་ཆེ་འགྲོ་སྨྲ་སེ།